ཇུ་ལེ། ཚང་མ་ཇུ་ལེ་ཞུ་ཇུ། ཏེ་ནེ་དག་ས་ཨི་ཀ་ནེ་ངའི་ལ་དྭགས་བཞུགས་ཁན་ནི་མཛའ་བོ་ཁ་ཅིག་གི་ང་ཚིག་གསུམ་ཞིག་ཨི་ཀོ་རོ་ན་བྷའི་རས་སི་སྐོར་པོ་ཙ་པིག་ཞིག་ཁ་བརྡ་ཙོགས་ཤིག་ཤོད་ཟེར་འདུག་པ། ཏེ་ནེ་ཚང་མ་མ་ན་དང་པོ་ཇུ་ལེ་མང་པོ་ཞུ་ཅེས་དང་མཉམ་པོ་ཨ་ལེ། ཏེ་ནེ་ང་བལ་པོ་ཨ་ད་ལྟ་འབྲུག་ཨ་མི་ཏཱ་བྷ་འདུག་སྟེ་ཚང་མ་ཞུ་བ་ཨིན་ལེ། ཏེ་ནེ་ཤེས་བྱ་ཀུན་ཚང་མས་ཨི་བོ་སྣ་མ་མཛད། ངས་ཡང་མ་ན་ཨི་བོ་ཁོ་ནེ་འཇིག་དང་ད་ཟླ་བ་གཅིག་སོང་། ཁ་དང་མ་ནེ་མ་བྲལ་བ་ཧ་ལེ། ཏེ་བོ་མ་ན་ཁག་ཆེན་ཨིན་ཚུག། ཏེ་ན་ཙོགས་ལ་སོ་ཤལ་ཌིས་ཊེན་སིང་པོ་དག་སང་མཛད་ད་མཛད་ཅིག། མ་ན་ལ་དྭགས་ལ་མ་ན་ཡ་ལེ་གཏམ་ངན་མ་རྒྱལ་ལ་འདུག། མ་ན་ད་ཅི་ཚང་མ་ནད་ཡམས་ཚང་མ་ཧ་ལམ་ད་མེད་ཁན་སོང་སྟེ་མ་བདེ་མོ་འདུག། ཨིན་ནའང་ཏེ་བོ་ལོག་ཅེས་འཇིགས་རི་ཡོད་ཀྱག། ཏེ་བོ་སོང་པ་སང་ད་ཚང་མས་ཏེ་ནེ་ལག་ལེན་པོ་མ་རྒྱལ་ལ་ཧྲུལ་དགོས་ཤེས་མ་ཁག་ཆེན་འདུག། ད་རུང་མ་ན་གཟབ་གཟབ་མཛད། སོ་ཤལ་ཌིས་ཊེན་སིང་མཛད་ལ་མཛད། ང་དང་ཆོས་ཨིན་ནོག་ཟེར་ཏེ་འཇིག་རྟེན་ཨིན་ནོག་ཟེར་ཅིག་དང་ཏེ་ནེ་མ་ན་ཡ་བག་སྟོན་མཛད་ཅེས་ཡ་ཏེ་ནེ་དགའ་སྟོན་མཛད་ཅེས་ཤིག་འདྲ་མི་འདྲ་ཆོས་ཨིན་ནོག་ཟེར་ཅིག་དང་ཚོགས་ཚོགས་འདུ་འདུ་མ་མང་པོ་མ་ནེ་མ་མཛད་པ། ཆོས་འཇིག་རྟེན་གཉིས་ཀའི་ཐད་ནེ་སྲོག་པོ་མ་ན་ཁག་ཆེན་ཨིན་ནོག། སོང་པ་སང་ཚང་མས་མ་ན་ཡ་ལེ་ཞུ་བ་ཨིན་པིན་ཅང་ཅི་ཅང་ཚང་མས་མ་ན་ག་ནེ་མེད། ཏེ་ནེ་དག་ས་སོ་ཤལ་ཌིས་ཊེན་སིང་ཟེར་ར་ཙོགས། ཏེ་ནེ་ཧྲི་ལུ་ནེ་ཕྱོགས་ན་ཟེར་ཁན་ནི་མ་མང་པོ་ཞིག་བཀའ་སློབ་སལ་པ། ང་ཧིན་དི་ཏེ་ཙམ་རྒྱལ་ལ་ཤེས་ས་མེད་པ་ཨིན་ནའང་མ་ན་མང་པོ་ཞིག་བཀའ་སློབ་ཤད། ཏེ་ན་ཙོགས་ལ་ཤད་ཁན་ནང་བཞིན་ལ་ང་དང་ཚང་མ་མ་ན་ལམ་ལུགས་སྲོལ་མ་ན་བཟང་པོ་ཞིག་དང་མཉམ་པོ་ཨ་ལེ། ཉམ་ཆུང་ཞིག་དང་མཉམ་པོ་ཨ་ལག་ལེན་པོ་མ་ན་མཛད་ཅིག། ཨི་བོ་མ་ན་སྣམ་ཅེས་ཕྱག་འཁྲུ་ཅེས། ཏེ་ན་ཙོགས་ལ་གཙོ་བོ་ཆེ་ཤོས་པོ་སོ་ཤལ་ཌིས་ཊེན་སིང་མཛད་ཅེས་པོ་མ་ཁག་ཆེན་ཨིན་ཚུག། འཛམ་བུ་གླིང་དུ་ནི་ཡའི་མ་ན་ཡ་ལེ་སའེན་ཊིསཊ་ཨིན་འགྲོ་ཌོག་ཊར་ཨིན་འགྲོ་ཚང་མ་ཟེར་རིན་ཅིག་དང་འདུག་ཟེར་ནོག། ང་དང་ལ་དྭགས་སི་ལུང་པ་ཆུང་ཞིག་གི་ནང་ལ་ཏེ་ནེ་ཁྲིམས་མ་ན་མ་སྲུང་པ་འདུག་ཅེས་པོ་ཙ་པིག་དཀགས་པོ་ཆ་ཅེས་ཨིན་ནོག། ང་དང་དཔེ་ཞིག་ཡོང་ཆེན་པ། ལུང་པ་ཆུའི་ཁྱེར་ན་ཀ་ཏོ་ཏེའི་ནང་རྡོ་ལེབ་སྐམ་པོ་ཞིག་ཀ་ནེ་ལུས་ཨིན་ཟེར་ཁན་ཅིག། ཏེ་ན་ཙོགས་ལ་མ་ནེ་ང་དང་ད་དུ་ནི་ཡ་ནང་ལེ་ཏེ་ནེ་ཁྲིམས་སྲུང་ཨིན་ཅིག་དང་ཏེ་ནེ་སོ་ཤལ་ཌིས་ཊེན་སིང་ཟེར་ར་ཙོགས་ཏེ་ཚང་མ་མ་ན་ཡ་ལེ་ཅི་ཚང་མ་ཅོན་ཅིག་དང་འདུག་ཅེས་པོ་ཤེས་ཏེ་ང་དང་ཨིན་ནའང་ལ་དྭགས་སི་ལུང་པའི་ནང་ལ་སྐྱིད་ཡོད་དེ་ནོག། ད་བདེ་སྐྱིད་ཕུན་སུམ་ཚོགས་པ་ཡོད་དེ་ནོག། བླ་མ་ནོག། ཡི་དམ་ཨིན་ནོག། མཁའ་འགྲོ་ཨིན་ནོག། ཆོས་སྐྱོང་ཨིན་འགྲོ། ཡ་ཁ་ཆེ་ཀུན་ལ་ཨིན་ན་ཁོ་རང་ཀུན་ནི་ཨ་ལ་ཨིན་འགྲོ། ཡ་ཧིན་དུ་ཀུན་ལ་ཨིན་ན་ཁོ་རང་ཀུན་ནི་ཏེ་ནེ་བྷག་ཝཱན་ཡོད་འགྲོ། ཏེ་ཀུན་ཚང་མས་ཏེ་ནེ་ཐུགས་རྗེ་བཀའ་དྲིན་ནི་བཞག་སྟེ་ཨིན་འགྲོ། ང་དང་ལ་དྭགས་སི་ནང་ནེ་མ་ན་འདྲ་འདྲའི་ནང་ནེ་མི་འདྲ་མ་ལ་དྭགས་སི་མ་ཚང་མ་མ་སྐྱིད་པོ་འདུག། བཀྲ་ཤིས་བདེ་ལེགས། ཨིན་ནའང་ཏེ་བོ་ཁྲིམས་པོ་ད་རུང་སྲུང་བ་མཛད་དེ་མ་ན་འགངས་ཆེན་གཟིགས་ཏེ་ལེ་སོ་ཤལ་ཌིས་ཊེན་སིང་པོ་ཐུགས་རྗེ་མཛད། ཐུགས་རྗེ་ཆེ་ཇུ་ལེ། མགྱོགས་པོ་རྒྱལ་ཇུ། ཏེ་ནེ་མ་ཧ་ཟུ་བའི་ང་དང་ཨི་ལོག་ཌའུན་ཚར་ཅི་ཚང་མ་རྒྱལ་ལ་སོང་ན་ཏེ་ནེ་མཇལ་ཨིན་ཇུ། ཐུགས་རྗེ་ཆེ་ཇུ་ཚང་མ།